ໂອ້ ຂອບຄຸນໂຮງທານ ຄຸນອຸດົມ ອາຈອຍ ເຂົາເອີ້ນໂຮງທານຂະໜົມ ຂະໜົມບ້ຽງ ຂະໜົມຖັງທອງ. ອໍ ຂອບຄຸນ ຂອບຄຸນຫຼາຍໆ ຈະເລີນ ຈະເລີນ. ໂຮງທານທີໜຶ່ງ ໂຮງທານຕຳສົ້ມ ແມ່ໝູ່ທີ 8 ບໍ່ ເອົາອອກແລ້ວບໍ່ຄະ? ບໍ່ທັນອອກ ແຕ່ວ່າກິນບໍ່ທັນໄດ້. ອັນນີ້ກໍໂຮງທານ ພາເຂົ້າພະ ຍັງຢູ່ ດຽວ ໂຮງທານຄໍໝູຍ່າງວະ ໂດຍແມ່ພໍ່ໃຫຍ່ບຸນເຕີມ ໃສ່ໝູຍ່າງ ເອົາໄວ້ຂ້ອຍຈັກຖົງແດ່ເດີ. ຈ້າ ແມ່ພໍ່ໃຫຍ່ບຸນເຕີມເດີ. ພ້ອມລູກສາວຄອບຄົວ ເອົາຖົງໜຶ່ງເດີ ຖົງໜຶ່ງ. ຈ້າ ໂຮງທານອີກໂຮງທານໜຶ່ງ ໂຮງທານກ້ວຍ ໂຮງທານຂະໜົມໄທ ຈາກໝໍລຳລູກສອນບໍ ແຈກກ້ວຍ ໝໍລຳບອມ ກະທິ ແຈກກ້ວຍ ກ້ວຍທອດ ກ້ວຍທອດ. ອັນນີ້ໃຫ້ເດັກນ້ອຍ. ໂຮງທານຂະໜົມໄທ ໃສ່ລະລູກ ເອົາໄວ້ແດ່ເດີ. ແມ່ນບໍ່? ບໍ່ ອັນນີ້ຜູ້ມາຮັບທານ ເອົາໄວ້ໃຫ້ແດ່ ເອົາໄວ້ໃຫ້ແດ່ເດີ ຖົງໜຶ່ງເດີ. ອາລຳໄຍ ເອົາເພຍຂ້ອຍນຳເດີ. ນີ້ກໍໂຮງທານໜຶ່ງ ຄຸນຈອຍ ຄຸນຈອຍ ພ້ອມຄອບຄົວ ພວກພີ່ນ້ອງທາງສັນແປນ ເປັນໂຮງທານຂະໜົມ ກຸສົນຫຼາຍໆ. ນີ້ກໍໂຮງທານໃຫຍ່ຕົວນີ້ ຫຼາຍຜູ້ຫຼາຍຄົນ ໂຮງທານຫຼາຍທ່ານ ເພິ່ນຖ່າຍໄວ້ຢູ່ດອກ ຖ່າຍພາບລວມໄວ້ນີ້ ໂຮງທານ. ໂອ້ ວ່າສອງໝໍ້ໃຫຍ່ ຂອງຫວານ ກ໋ວຍຈັບໝົດແລ້ວບໍ? ບໍ່ ຍັງຢູ່ ຍັງຢູ່. ອໍ ສົ່ງໄປເລື້ອຍໆ. ອັນນີ້ກໍໂຮງທານ ໂຮງທານຂອງທ່ານຜູ້ໃຫຍ່ສົມໝາຍເນາະ ພ້ອມຄະນະ. ອັນນີ້ໂຮງທານຄຸນສົມພອນ ຄຸນສົມພອນ ໃສ່ລະຈັກຊຸດແໝ່ ຄຸນສົມພອນພ້ອມຄອບຄົວ. ໂອ້ ໝົດໄປແລ້ວ ໝໍ້ໃໝ່ໆນີ້ຕົ້ມເລີຍນີ້. ຫ້າໝໍ້ແລ້ວເດ້. ບໍ່ ຫ້າໝໍ້ແລ້ວ. ໂອ້ຍ ຢູທູບເບີລະມາລີ້ຢູ່ ຂ້ອຍລະຫາຜູ້ຖ່າຍ. ອ້າວ ອັນນີ້ໂຮງທານ ໂຮງທານນ້ຳ ມີຮອດຕົ້ນເງິນ ມີຕົ້ນເງິນນຳ ແລ້ວກະມີດອງບັກຄໍ້ບໍ່ນີ້ ດອງບັກຄໍ້ບໍ່? ເອົາເລີຍ ເອົາເລີຍ. ໂອ້.